ອ້າຍໜຸ່ມພະລັງມ້າທັງຫຼາຍກຳລັງພາກັນອອກລິດມີເວັ້ນມື້ເວັ້ນໆ ຕາມເຫັນຄລິບໃນເຟສເນີ້ຍນະ. ສົງໄສເອເຈນທາງປະເທດໄທກຳລັງພາກັນຈັດໂປຣໂມຊັນຊື້ໜຶ່ງແຖມໜຶ່ງ ຫຼຸດລາຄາ 50%. ສາຍດີດທັງຫຼາຍກໍເລີຍພາກັນເຕີມ ເຕີມຈົນລົ້ນ ອາການມັນເລີຍອອກມາເປັນແບບນີ້ຊ່ວຍ. ອ້າຍໜຸ່ມພະລັງມ້າຄົນທຳອິດກຳລັງຖືກວິນຍານນາຍຂະໜົມຕົ້ມເຮົາສິງສູ່ ກໍເລີຍທຳການໄຫວ້ຂູ່ຕັ້ງກາດຂົ່ມຂູ່ຢ່າງມີຈັງຫວະ ມີການອອກອາວຸດແມ່ໄມ້ມວຍໄທຢ່າງສະຫງ່າງາມ. ນີ້ຕີເຂົ້າເຊາະກັບ ຄຸມຕາເນົາເລີຍເສົາໄຟເສົານັ້ນ. ມີການຖອຍອອກມາຕັ້ງກາດໂຍກຫຼົບໂຊສະເຕັບຟຸດເວີກລະດັບແມນນີປາກຽວ. ນະວິນາທີນີ້ຊິບໍ່ຂາວກໍບໍ່ຂາວດອກ ແລ່ນເຂົ້າມາພໍ່ໃຫຍ່ນີ້ເຕະຫາດເຄິ່ງໝົດ. ສະໄໝລາວຍັງໜຸ່ມນີ້ຈັກກໍເຄີຍເປັນແຊມມວຍໄທ ຊຶກອັດສະວິນດຳ ມີຈັກອັນນີ້. ອ້າຍໜຸ່ມພະລັງມ້າຄົນທີສອງ ແຮງສະຫຍົດສະຫຍອງກວ່າຄົນທຳອິດຊ່ວຍ. ເບິ່ງແຕ່ທ່າຟິດຮ່າງກາຍ ປຸ ຢູ່ແຕ່ຊັ້ນອະວະກາດພຸ້ນ. ຄົນທຳມະດາເພື່ອຊິຂຶ້ນໄປຮອດນັ້ນໄດ້ກໍເມື່ອຍພໍຕາຍແລ້ວ ແຕ່ເພິ່ນນີ້ຍັງມີການໂຊທ່າໂຫນບານດຶງຄໍ ເຮັດໃຫ້ພີເພິ້ນຊາວເນັດໄດ້ສຳຜັດເຖິງພະລັງທີ່ซ่ອນຢູ່ໃນໂຕລາວ. ເຫັນສູງໆໃນນີ້ຕົກຟາດລົງມາ ບໍ່ໄດ້ເຈັບຈັກດີ້. ລຸ້ນນີ້ນະ ຕີລັງກາປຶບ ສອງຕີນຢຽບດິນປັບ ຢືນຈຶກລະດັບແມວໂພງ. ອ້າຍໜຸ່ມພະລັງມ້າຄົນທີສາມ ຫະນຸມານກຳລັງແຜງລິດ ລາວຄັນເນື້ອຄັນໂຕ ຮ່າງກາຍມັນຕ້ອງການແຮງປະທະ ກໍເລີຍໂຊສະກິວການປີນເສົາໃຫ້ເບິ່ງປາດໜຶ່ງ. ນີ້ ຫຼັງຈາກໂຊສະເຕັບແລ້ວ ລາວກໍໄດ້ທຳການຮ້ອງວາກດ້ວຍຄີສູງໆ ປານນັກຮ້ອງນຳວົງເຮວີເມທັລ ໂຊທ່າຟັນດາບຄາຕານາໄປບາດໜຶ່ງ ຟັນຊຶບລົງໄປ ອອກຊີເຈນບໍລິເວນນັ້ນຫາດເປັນທ່ອນໆເລີຍ.